ໄປເລີຍ ໄປເລີຍ. ໂອ້ຍ ຄວາຍແດງເຮົາ ໄປເລີຍ ໄປທາງຂອງເຈົ້າໄປ. ໂອ້ ເບິ່ງພູເຂົາ ມັນຈະຄ້າຍໆກັບແອ່ງກະທະເລີຍທ່ານຜູ້ຊົມເນາະ ອ້ອມໝູ່ບ້ານນີ້. ເຂົາອ້ອມໂດຍເປັນແອ່ງກະທະເລີຍ. ໂອ້ ມີປ້າຍ. ສະບາຍດີ ສະບາຍດີທ່ານຜູ້ຊົມ ຍິນດີຕ້ອນຮັບເຂົ້າສູ່ຊ່ອງບ່າວຈອຍພາທ່ຽວ. ຕໍ່ຈາກ EP ທີ່ແລ້ວເນາະ ທີ່ເຮົາມາຮອດວັດ ແລ້ວກໍນອນພັກຄ້າງຄືນຢູ່ໃນສາລາໃນວັດຫັ້ນທ່ານຜູ້ຊົມ. ທີນີ້ຕື່ນມາ ພາກັນຕົ້ມມາມ່າກິນຜູ້ລະຫໍ່ ແລ້ວກໍຈະເດີນທາງອອກຈາກວັດ ແລ້ວກໍຈະເດີນທາງເຂົ້າສູ່ໝູ່ບ້ານລັບແລ. ໄລຍະເວລາຍ່າງນີ້ ເຮົາໃຊ້ເວລາຢູ່ປະມານເຄິ່ງຊົ່ວໂມງເນາະ ຫຼືວ່າເຄິ່ງຊົ່ວໂມງເນາະ ປະມານນັ້ນທ່ານຜູ້ຊົມ. ໄລຍະທາງກໍໜ້າຈະປະມານ 1 ກິໂລເນາະ. ທີມງານເຮົາເດີນທາງໄປກ່ອນແລ້ວ ແລ້ວກະມື້ຄືນນີ້ເຮົາພົບກັບພີ່ນ້ອງຝັ່ງໄທ ທີ່ເພິ່ນເດີນທາງເຂົ້າມາທ່ອງທ່ຽວທ່ານຜູ້ຊົມເນາະ. ເພິ່ນມາຈາກຈັງຫວັດແມ່ຮ່ອງສອນ. ໄດ້ເພື່ອນໃໝ່ແລ້ວ ເຮົາກໍໄດ້ໝູ່ໃໝ່ເນາະ. ເພິ່ນເດີນທາງມາຈັງຫວັດແມ່ຮ່ອງສອນ ແລ້ວກໍຂອນແກ່ນ ເອີຍ ກຸງເທບເນາະ ກຸງເທບສອງທ່ານ ເພິ່ນມາກັນສາມທ່ານນະ ມີກຸງເທບສອງ ຈັງຫວັດແມ່ຮ່ອງສອນທ່ານໜຶ່ງ ແລ້ວກະໄດ້ໂອ້ລົມ ໄດ້ພູດຄຸຍນຳກັນມື້ຄືນນີ້ ຖືວ່າສະໜຸກເຮຮາທ່ານຜູ້ຊົມ ໃນບັນຍາກາດຄ່ຳຄືນທີ່ງຽບສະຫງົບ. ພີ່ເພິ່ນເປັນຄົນຊົນເຜົ່າລາຫູເນາະ ເພິ່ນກໍຊວນບ່າວຈອຍໄປທ່ຽວບ້ານເພິ່ນໄດ້ ເພິ່ນວ່າ ດຽວຜົມໄປຮັບ ເພິ່ນວ່າ ຄັນໄປຮອດພຸ້ນເນາະ ຄ່າໃຊ້ຈ່າຍໄມ່ຕ້ອງ ເພິ່ນວ່າ ຂໍໃຫ້ໄປເຖິງ. ໂອ້ ສຸດຍອດເລີຍເນາະ ເຮົາໄດ້ພົບກັບພີ່ນ້ອງທາງໄທນີ້ ຖືວ່າມີຄວາມສຸກ ສະໜຸກເຮຮາທ່ານຜູ້ຊົມເນາະ. ໂອເຄ ເດີນທາງກັນໄປໝູ່ບ້ານລັບແລເລີຍທ່ານຜູ້ຊົມເນາະ. ໜ້າຈະສຸດຂອບເຂດຂອງວັດແລ້ວ. ໄຂປະຕູ ຜູ້ນີ້ເປັນຜູ້ພາທ່ຽວ ຜູ້ນີ້ ຂອບໃຈ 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 ໄຂປະຕູໃຫ້ເພິ່ນເຂົ້າໄປ. ເກັບເຫັດປວກມາແກງກິນແລ້ວເນາະ. ນຳມາທາງນີ້ໃສ່ກະເປົາ ໃສ່ແລ້ວລາວກະເປົາລະໃຫຍ່ ຕົ້ມມາໃຫ້ກິນ ເປັນນ້ຳສວນ ໂອ້ ບົນຕີທາກອັນນັ້ນເລີຍນະ. ສາວຜູ້ໄທເຫັນຫຍັງ ສາວຜູ້ໄທ? ໂອ້ ເຫັນຕົ້ນອັນຍຸກສະໄໝຍັງນ້ອຍ. ນີ້ຄືຕົ້ນຫຍັງນີ້? ຄື ຕົ້ນອັນໃບກວາງ ໃບກວາງມຸງເຮືອນ ໃບຫູກວາງ ໃບຫູກວາງ ນັ້ນແຫຼະ. ເຂົາໃຊ້ເຮັດຫຍັງ? ມຸງຫຼັງຄາເຮືອນ ສະໄໝແຕ່ກ່ອນເຮືອນສາວຜູ້ໄທມຸງອັນນີ້ແຫຼະ. ໂອ້ ພໍ່ເຖົ້າເຮັດໃຫ້ ເຂົາເຈົ້າກໍດົບ ແອ້ມຝາ ແອ້ມຝາມຸງເຮືອນໄດ້ໝົດນີ້ ເພິ່ນດົບລົງ ມຸງຫຼັງຄາເລີຍບໍ່? ແທນຫຍ້າເລີຍ. ແມ່ນວ່າເຮົາສານອັນໄມ້ໄຜ່ຫັ້ນເດ້ ແລ້ວເຮົາກໍມາແນບໄວ້ມານີ້. ອໍ ຕ້ອງໄດ້ແນບບໍ່? ແນບ ແນບໄວ້ນີ້ບໍ່? ແນບ ເປັນອັນເພິ່ນສານອັນໄມ້ໄຜ່ ເປັນຕາປະມານສ່ຳນີ້ ເຮົາກໍແນບແບບນີ້ ແນບ ເປັນຕາກະໂລ ເປັນຕາກະໂລ ແລ້ວກໍແນບ ແລ້ວກໍແນບແບບນີ້. ໂອ້ ອັນນັ້ນແຫຼະ ສາວຜູ້ໄທວ່າ ຢູ່ບ້ານສາວຜູ້ໄທນີ້ເຂົາເຈົ້າໝົດແລ້ວ ບໍ່ມີ ບໍ່ມີແລ້ວ ບ້ານເຂດເຮົາບໍ່ມີແລ້ວ ບໍ່ມີ ມີແຕ່ພີ້. ຄືຊິແມ່ນບ້ານ ໃນບ້ານເພິ່ນກໍຕ້ອງມີແບບນີ້. ກໍເອີ້ນຕົ້ນຫູກວາງເນາະ ທາງເມືອງໄທເອີ້ນຕົ້ນຫຍັງເນາະ? ເອົາໄປມຸງຝາ ແອ້ມຝາ ແອ້ມຝາ ມຸງຫຼັງຄາ ໄດ້ໝົດ ແອ້ມຝາ ມຸງຫຼັງຄາ ເພິ່ນກໍເຮັດນັ້ນ ແລ້ວກໍເຮົາກໍເອົານັ້ນ. ໂດຍ ນີ້ຄືບັນຍາກາດຂ້າງທາງທ່ານຜູ້ຊົມເນາະ ຄືເຮົາໄດ້ທ່ຽວແລ້ວກໍໄດ້ເຫັນ ເຊິ່ງສາວຜູ້ໄທເພິ່ນກໍ ຍັງນ້ອຍໄດ້ ຮູ້ ບ່າວຈ້ອຍນີ້ບໍ່ຮູ້ເດ້ນີ້ ເພາະວ່າສາວຜູ້ໄທເຄີຍຢູ່ເຮືອນສະໄໝແຕ່ກ່ອນໃນຫຼັງໂຕນີ້ແຫຼະ ມຸງໂຕນີ້ແຫຼະ. ໃນໝູ່ບ້ານດຽວນີ້ຍັງມີບໍ່ ບ້ານເຮົາ ທີ່ ບໍ່ ທີ່ໃຊ້ມຸງອັນນີ້ ໝົດແລ້ວ ດຽວນີ້ມີແຕ່ຫຼັງ ຝາແບບນີ້ບໍ່ມີເນາະ. ແມ່ນ ເພາະວ່າມັນຈະເລີນຂຶ້ນແລ້ວເດ້ ເພິ່ນກໍປ່ຽນໄປ ສະໄໝແຕ່ກ່ອນເປັນແບບນີ້ແຫຼະ ເຮືອນສາວຜູ້ໄທ. ບັນຍາກາດຕາມທາງທ່ານຜູ້ຊົມເນາະ ທາງໄປໜ້າແມ່ນທາງໄປບ້ານເພິ່ນນີ້ແຫຼະ ຄືທຸກຢ່າງດິບໆໝົດເລີຍ. ແມ່ນ ດິບໆໝົດເລີຍເນາະ ຄືແບບເຮົາຍ່າງໄປນະ ບໍ່ມີການຕົກແຕ່ງວ່ານີ້ຄືສະຖານທີ່ແຫຼ່ງທ່ອງທ່ຽວບໍ່ ບໍ່ມີແບບນັ້ນເລີຍ ບໍ່ມີເລີຍ ເບິ່ງບໍ່ອອກເລີຍວ່ານີ້ຄືທາງໄປທ່ອງທ່ຽວ ມັນຄືທາງໄປນາ ແລ້ວກໍທາງໄປບ້ານເພິ່ນ ແມ່ນ ທາງກຽນ ທາງລົດໄຖ ຄືທາງໄປນາເພິ່ນ. ໂອ້ຍ ຍ່າງໄວໆ. ມື້ຄືນນີ້ນອນຫຼັບຝັນດີບໍ່? ກະຝັນດີຢູ່ໃດ໋ ເນາະ. ໄດ້ຕົວເດັດຢູ່ບໍ່? ໄດ້ຕົວເດັດໄໝ? ບໍ່ ເພາະວ່າເຮົາເມື່ອຍເດ້ ມັນກໍເລີຍ ສະມຸໄທມາພັດວ່າເຈັບຄໍ ບໍ່ສະບາຍນີ້ ກະສູ້. ບ່າວຈອຍນີ້ນອນຫຼັບຕັ້ງແຕ່ 1 ທຸ່ມ ທ່ານຜູ້ຊົມ. ປົກກະຕິເປັນຄົນນອນ 5 ທຸ່ມ ທ່ຽງຄືນ ຕີ 1 ເພາະມັນໄມ່ມີອິນເຕີເນັດ. ມື້ຄືນນີ້ຫຼັບຕັ້ງແຕ່ 1 ທຸ່ມ ຮູ້ເມື່ອໂຕອອກມາອີກ ໂອ້ ແຈ້ງ ຕອນໃດເນາະນີ້ ເວລາເທົ່າໃດເນາະ ມາກົດເບິ່ງໂທລະສັບ 4 ທຸ່ມ ໂອ້ຍ ຄິດວ່າຕີ 1 ຕີ 2 ແລ້ວ ເນາະ ຍັງ ຫຼືວ່າເຮົາແບບວ່າບໍ່ເຄີຍເດີນແບບນີ້ ຍ່າງເຂົ້າມາແບບນີ້ເນາະ ແລ້ວມາເຂົ້າມາແບບນີ້ແລ້ວມັນເມື່ອຍເພຍ ແລ້ວ ເວົ້າໄກບໍ່? ມັນກໍບໍ່ໄດ້ໄກ 30 ນາທີກໍຮອດຄ່ຳເນາະ. ບໍ່ໄດ້ໄກ ບໍ່ໄດ້ໄກ ຊົ່ວໂມງປາຍກໍມາຮອດບ່ອນ. ແມ່ນ ພີ່ໆເຂົາຍ່າງເຂົ້າມານະ ຊົ່ວໂມງປາຍ ຊົ່ວໂມງກວ່າເດ້. ເພິ່ນຄອຍມາເດ້ ເພິ່ນ ຖ່າຍຮູບຖ່າຍຫຍັງມາເດ້ ນຳທາງມາ. ໄປ ຍ່າງຕໍ່ເຮົາ ກໍເຫັນເຫັດ ເຮົາກໍຊິເກັບເຫັດ. ຕອນນີ້ເຮົາຍ່າງມາໄລຍະໜຶ່ງແລ້ວທ່ານຜູ້ຊົມ ໜ້າຈະໄດ້ເຄິ່ງທາງແລ້ວລະ. ໂອ້ ບັນຍາກາດທາງໜ້າມີພູເຂົາ. ຄັ້ງແລກທີ່ໄດ້ເຂົ້າໄປເຫັນໝູ່ບ້ານລັບແລ ສົມກັບໝູ່ບ້ານລັບແລເນາະ ໄກເລີຍ. ໂອ້ ວິວທາງໜ້າພຸ້ນທ່ານຜູ້ຊົມ. ສວຍງາມຫຼາຍ ສວຍງາມຫຼາຍ. ອັນນີ້ໄປພົບພໍ້ພີ່ໆທີມງານເນາະ ເດີນປ່ານຳກັນ. ຂົວໄມ້ ຂົວໄມ້. ແມງຈືນເປົ່າ? ອັນທີ່ມີຫາງກະດົກຂຶ້ນມາໜ້ອຍໜຶ່ງອະ. ผมน่าจะไม่ใช่ ເສັ້ນທາງຍ່າງກໍຈະລຳບາກແດ່ໜ້ອຍໜຶ່ງເນາະ ມັນໜຽວ ຝົນຕົກພໍດີ. ອັນນີ້ຮອຍທາງລົດໄຖຂອງຊາວບ້ານເພິ່ນ. ລະວັງມື່ນ ລະວັງມື່ນ. ເສັ້ນທາງນີ້ ເປັນທາງບ້ານ ເສັ້ນທາງນີ້ດິບມາກໆເລີຍ ເສັ້ນທາງນີ້ເນາະ. ໂອ້ ລະວັງເດີ ລະວັງເດີ ລະວັງ ລະວັງມື່ນຄັບ. ມັນມື່ນ ມັນມື່ນ. ครับ ถ้าใหญ่ก็มึนเหมือนกันครับ มึนเนาะ มึนครับ ລະວັງມື່ນ. ຕອນນີ້ຮອດຕີນໝູ່ບ້ານແລ້ວທ່ານຜູ້ຊົມ ນີ້ຈະມີສະພານ ຫຼືວ່າຂົວຂ້າມໄປແບບນີ້ ປູ້ນ. ໂອ້ ເຄິ່ງຊົ່ວໂມງ. ເອົາລະທ່ານຜູ້ຊົມ ເຮົາຍ່າງມາປະມານ 30 ນາທີ ກໍມາຮອດໝູ່ບ້ານລັບແລ ກະຕຶບບ້ານນາ ອາລັນລົດຈະນາ ທ່ານຜູ້ຊົມ. ດີໃຈເນາະ ໄດ້ມາເຫັນແລ້ວ ເນາະ. ໝູ່ບ້ານທີ່ບໍ່ມີໄຟຟ້າ ໝູ່ບ້ານລັບແລຕົວຈິງ. ສະບາຍດີນາງ. ດຽວໆໆ ຢຸດກ່ອນລະ. ຊິໄປໃສ? ຊິໄປໃສລະ? ເອົາເຫັດປວກ. ໂອ້ ເຫັດປວກອອກບໍ່? ໄດ້ເຫັດປວກ. ໂອ້ ເພິ່ນເຫັນເຫັດປວກ. ໂອ້ ອັນນັ້ນເພິ່ນມາເອົານະ ເປັນຕາຈະໄປອັນນັ້ນນຳເພິ່ນນີ້ເນາະ. ໂອ້ ດູຂ້າງຫຼັງ ວິວຂ້າງຫຼັງ ທ່ານຜູ້ຊົມ. ເພິ່ນໄປເອົາເຫັດປວກ ເພິ່ນໄດ້ອັນ ເພິ່ນແລ່ນມາແຕ່ໄຮ່ເພິ່ນວ່າ. ໂອ້ ວ້າ ແມ່ນ ສວຍ ພູທີ່ເຮົາມານະບໍ່ ວ່າເຈົ້ານີ້? ແມ່ນແລ້ວ ແມ່ນແລ້ວ ແມ່ນແລ້ວ. ເຮົາຜ່ານພູຕົວນີ້ລະມານະ ມາຕົກອັນຟາກນີ້ນະ. ອີກຝັ່ງຊ້າຍມືນີ້ແມ່ນຖ້ຳທີ່ເຮົາລອດມາ. ລອດມາເລີຍ. ໄປ ນ້ຳໃນເພິ່ນນີ້ຄືຊິສະດວກ. ຈັດແບບລຽວໆເລີຍທ່ານຜູ້ຊົມ. ໝູ່ບ້ານລັບແລ. ໂອ້ ມີຂາຍຂອງອີກ. ນີ້ໄປຫິວເຂົ້າມາຊື້ອັນຂະໜົມ ໃສ່ໂຊລາເຊວ ໃສ່ໂຊລາເຊວ. ຂະໜົມກໍມີແຕ່ຂະໜົມອັນໄທເດ້ວ່າເຈົ້າ. ສະບາຍດີ. ໂດຍ. ສະບາຍດີ. ຂາຍຂອງບໍ່? ໂດຍ. ນ້ຳຫວານກໍຂາຍບໍ່? ຂາຍ. ໂອ້ ດຽວຈັກໜ້ອຍມາອຸດໜູນ. ໂອ້ ໂດຍ ນະ. ເຈົ້າ. ເອົາປາຄໍເດີ. ໂດຍ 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 ຈະໄດ້ມາອຸດໜູນຊ່ອຍ. ຢູ່ຮ້ານໝົດມື້ເນາະ? ໂດຍ. ເປີດຮ້ານມື້ເນາະ? ໂດຍ. ໂອ້ ເພິ່ນໃຊ້ໂຊລາເຊວເດ້ທ່ານຜູ້ຊົມ. 20 ຫຼັງຄາ. ມີວັດເນາະ? ມີວັດ ມີວັດ. ເພິ່ນມີແຕ່ວັດປ່າຫັ້ນເນາະ ເພິ່ນຢູ່ເນາະ. ໂດຍ ໂດຍ ໂດຍ. ມີແຕ່ວັດປ່າ. ອັນນີ້ວັດແນ່ເນາະ. ນີ້ເລົ້າເຂົ້າ ເລົ້າເຂົ້າແບບດັ້ງເດີມ. ອັນນີ້ແຜງໂຊລາເຊວ. ໄປ ເຮົາໄປພ້ອມໆກັບພີ່ໆຊຸມເພິ່ນນີ້ລະ ທ່ານຜູ້ຊົມ. ໝູ່ບ້ານ. ມີເລົ້າເຂົ້າ ມີຮາງໝູ ມີຄອກໝູແບບດັ້ງເດີມດ້ວຍນະ. ຄອກໝູ ທ່ານຜູ້ຊົມ ນີ້ຄອກໝູແບບດັ້ງເດີມເລີຍ ຄອກໝູກະເນາະ ຕີໄມ້ມາອ້ອມເບິ່ງ ເພິ່ນລ້ຽງໝູໄວ້ຢູ່ໃນຂອບເຂດບໍລິເວນດິນຂອງເຈົ້າຕົວເອງເນາະ. ອັນນີ້ຄອກໄກ່ ຄອກໝູ ຄອກໄກ່ ໜ້າຈະເປັນຄອກເປັດ ຄອກໄກ່ເນາະ. ຈັກໂຕ? ນີ້ສອງໂຕ. ນີ້ຄອກໄກ່ຢູ່ເລົ້າເຂົ້າເນາະ ດັ້ງເດີມແບບແຕ່ກ່ອນແບບນີ້ແຫຼະ ສະໄໝແຕ່ກ່ອນກະທ່ານຜູ້ຊົມ ຄອກໄກ່ແຕ່ລະຄອກກະຢູ່ໃຕ້ເລົ້າເຂົ້າ ເລົ້າເຂົ້າໜ້າຈະເຮັດໃໝ່ແລ້ວ ບາງຫຼັງຄາເຮືອນກະແຕ່ງເຕີມແລ້ວ. ເຂົາປຸກໃໝ່ ເຂົາປຸກໃໝ່. ຕ້ອງນອນໃນວັດບໍ່? ນອນນີ້ກໍ ນອນຂ້າງນອກກໍໄດ້ບໍ່? ກາງເຕັນນອນນີ້ ນອນແຖວ ໄດ້ແລ້ວ ກໍໄດ້ໝົດ. ນ້ອງງົວນີ້ຄວາຍຢຽບນຳພາກ. ດູນະ ດູຈາກຕົງນີ້ໜ້າຈະເປັນທີ່ນ້ອງຄວາຍຢູ່ແລ້ວນະ. ຄວາຍມານອນ ຫຼາຍເດ້ເນາະ ຢູ່ນີ້ເນາະ. ໃສ່ຂວດ ຄວາຍມານອນ ແທ້ໝ່ອງເຮົາຢືນນີ້ມັນ ມັນຢຽບນຳພາກນະ ແຫຼ່ງຄວາຍມານອນ. ເອົາ ຢ່າບິນໄປ ຢູ່ໃນວັດເດີທ່ານຜູ້ຊົມ ມີວັດຄືກັນເນາະ. ນອນຢູ່ໂຮງຮຽນກໍໄດ້ ເອົາໂຕະມາ ວັດນີ້ ນ້ອງໆນັກຮຽນເພິ່ນຮຽນຢູ່ໃສ? ຮຽນໃນວັດເລີຍບໍ່? ຮຽນຢູ່ໃນວັດ ໂຮງຮຽນ. ໂອ້ ໂຮງຮຽນ ໂຮງຮຽນໃນວັດບໍ່? ໂດຍ. ວັດເອົາມາເປັນໂຮງຮຽນ? ນີ້ວັດຕົວນີ້. ໂດຍ. ແລ້ວກໍຈະປຸກ ຕອນເດັກນັກຮຽນຮຽນ. ອໍ ໂຮງຮຽນເລີຍເນາະ ໂຮງຮຽນ. ໂດຍ. ຜູ້ໃດສອນລະບັດນີ້? ພະສອນ. ພະສອນເນາະ. ໂດຍ ແຕ່ຕອນເພິ່ນກັບແລ້ວ. ໂອ້ ຕອນນີ້ປິດເທີມແລ້ວເດ້. ປິດເທີມແລ້ວ. ໂອ້. ລືມຊື່ແລ້ວລະ. ຄູບາເພັດ. ຄູບາເພັດ. ຄູບາເພິ່ນສອນ ສອນນັກຮຽນ. ແລ້ວ ເປີດໂຮງຮຽນໃນວັດ. ພະຮູບເດີມກໍຈະກັບມາ ຫຼືວ່າເປັນອົງໃໝ່ມາ? ເປັນຄູບາເພັດນີ້ແຫຼະນະ. ເພິ່ນຢູ່ຫຼາຍປີແລ້ວ. ອໍ 3 ປີແລ້ວບໍ່ເນາະ? ໂອ້ 3-4 ປີແລ້ວ. 3-4 ປີ. ກໍມາສອນ. ເພິ່ນມາສອນ ເພິ່ນມາສອນ ຈິດອາສາ. ຈິດອາສາ. ແຕ່ກ່ອນເພິ່ນຍັງບໍ່ໄດ້ບວດເລີຍ ແຕ່ກ່ອນ. ໂອ້ ບໍ່ລະ ພໍບວດແລ້ວກໍມາເປັນຈິດອາສາສອນນັກຮຽນພ້ອມ. ໂອ້ ໂດນເຮົາກໍຫາໝ່ອງລົງລະໂດນກໍ. ໃຊ່ ຜູ້ໃຫຍ່ປູດ. ເຮືອນຊານເພິ່ນນີ້ກໍຍັງເປັນແບບດັ້ງເດີມທ່ານຜູ້ຊົມເນາະ. ດຽວພາທ່ານຜູ້ຊົມເລາະຕື່ມ. ໂອ້ ໄດ້ຍິນແຕ່ສຽງໄກ່ຂັນ ບັນຍາກາດສຸດຍອດເລີຍ. ຊາວບ້ານໜ້າຈະອອກໄປທຳນາໝົດແຫຼະທ່ານຜູ້ຊົມເນາະ ໄປເຮັດໄຮ່ເຮັດນາໝົດແຫຼະ. ໂອ້ ມີໝາ ມີໝາ ເຈົ້າຖິ່ນ ເຈົ້າຖິ່ນ. ຕົ້ນງິ້ວເຂົາເຈົ້າປູກແທນຫຼັກຮົ້ວ ບົ່ງບອກເຖິງຄວາມເປັນດັ້ງເດີມສະໄໝແຕ່ກ່ອນ. ເປັນແບບບ້ານບູຮານ ເປັນແບບສະໄໝແຕ່ກ່ອນທ່ານຜູ້ຊົມ. ຕັ້ງແຕ່ບ່າວຈ້ອຍອາຍຸໄດ້ປະມານ 7-8 ປີ ຫຼື 5-6 ປີ ກໍຈະປະມານນີ້ແຫຼະ. ເຮືອນບ່າວຈ້ອຍກໍຈະເປັນຊົງແບບນີ້ແຫຼະທ່ານຜູ້ຊົມ ມີຮົ້ວ ມີຫຍັງອ້ອມແອ້ມ. ນີ້ເລົ້າເຂົ້າ ຕໍ່ໜ້າເຮົານີ້ເລົ້າເຂົ້າ. ເລົ້າເຂົ້າດັ້ງເດີມເດ້ ເລົ້າເຂົ້າຄືເນາະ. ອັນນີ້ໜ້າຈະເປັນແຫຼ່ງງົວບໍ່ ຫຼືວ່າເສັ້ນທາງ. ປະຕູຮົ້ວເພິ່ນທ່ານຜູ້ຊົມ. ໂອ້ ເສັ້ນທາງນະ ເສັ້ນທາງ ແຕ່ວ່າເຕັມແຕ່ຮອຍຕີນງົວຕີນຄວາຍທັງໝົດ. ຄວາຍກຳລັງໄປ ສົງໄສຄວາຍອອກໄປຫາກິນຫຍ້າ. ໂອ້ ມັນເຫັນເຮົາ ມັນເຫັນເຮົາ. ນີ້ທ່ານຜູ້ຊົມ ຄວາຍມາພໍດີ ທາງຄວາຍ ທາງຄວາຍ. ໂອ້ ຊັອດນີ້ສວຍງາມມາກ. ບັກຫຳຢ່າຟ້າວໄປ ບັກຫຳ ໃຫ້ຄວາຍໄປກ່ອນ. ໄປເລີຍ ໄປເລີຍ. ໂອ້ຍ ຄວາຍແນມເຮົາ ໄປເລີຍ ໄປທາງຂອງເຈົ້າໄປ. ເອີ ສົງໄສທາງຄວາຍເດີນ ທາງຄວາຍໄປເນາະ. ເຮົາໄຂເຮົາຕ້ອງອັດໃຫ້ເຂົາ ຖ້າເຮົາເປີດເຮົາຕ້ອງອັດໃຫ້ເຂົາ. ໄປນຳບໍ່ຫຳ? ໄປບໍ່ ຫຼືຊິອັດ? ໃຫ້ອັດເດີ. ໂອ້ ໜັກເຕີບ. ໂອ້ ປະຕູຮົ້ວເພິ່ນນີ້ ມຶງຫຳບໍ່ໄປນຳເນາະ. ຖ້າເຮົາຈະເຂົ້າໄປບ້ານຫຼັງ ເຮົາຕ້ອງເຂົ້າໄປນີ້. ໂອ້ ທາງພີ້ ທາງພີ້ ໜ້າຈະເປັນຮ້ານຄ້າເນາະ ແຕ່ກ່ອນເນາະ. ສະບາຍດີ. ເຮັດຫຍັງລະ? ເກັບໝາກມ່ວງ. ລອດເລີຍ. ຫູ ຕົກອີກແລ້ວ. ມີຄົນຂຶ້ນບໍ່? ໝາກມ່ວງໄຂ່. ຫອມ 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 ຫອມ. ເຈົ້າຊື່ຫຍັງລະ? ຊື່ອ້ອນ. ອ້ອນ. ໂດຍ ນ້ອງອ້ອນ. ເຈົ້າໄດ້ຮຽນໜັງສືບໍ່? ຮຽນຢູ່ ເພິ່ນເຂົ້າ ມ.2. ມ.2. ບໍ່ ເພິ່ນເຂົ້າ ມ.2. ໂອ້ ຮຽນຢູ່ນີ້. ໂດຍ ດຽວນີ້ຢູ່ຫ້ອງ ປ.ໃດລະ? ບໍ່ຮູ້ ເພິ່ນບໍ່ໄດ້ຮຽນ. ໝາຍໃດເກາະ? ເພິ່ນຮຽນສອດຮອດຫ້ອງ ປ.3 ບໍ່? ໂອ້ ດຽວນີ້ຮອດແລ້ວບໍ່ ປ.3? ຮອດແລ້ວ. ໂອ້ ຈົບແລ້ວບໍ່ເຈົ້ານະ? ອອກແລ້ວ ເພິ່ນບໍ່ໄດ້ມາສອນ. ໂອ້ ເພິ່ນມາ ແລ້ວເພິ່ນມາສອນແຕ່ເດັກນ້ອຍ ແລ້ວເພິ່ນລະຂຶ້ນໄປຮຽນແລ້ວ. ໂອ້ ປີໜ້າຮຽນຕໍ່ບໍ່ເຈົ້າ ຫຼືວ່າອອກເລີຍ? ອອກເລີຍ. ໂດຍ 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 ນ້ອງອ້ອນ ນ້ອງອ້ອນ. ເຮືອນເຈົ້າຢູ່ໃສລະ? ໂອ້ ຢູ່ຈັກຄົນຢູ່ນີ້ ຄອບຄົວເຈົ້າ? ຫ້າຄົນ. ຄອບຄົວເພິ່ນຫ້າຄົນ. ພໍ່ແມ່ໄປນາໝົດແລ້ວບໍ່? ໂດຍ. ເກັບໝາກມ່ວງ. ຂອບໃຈນ້ອງ ຂອບໃຈ. ນ້ອງອ້ອນ. ເຂົາເຈົ້າຮຽນ ຄູບາເພິ່ນສອນຢູ່ໃນໂຮງຮຽນ ແລ້ວກະຈະຮຽນປະມານໜຶ່ງເນາະ ແລ້ວກະແລ້ວ ຈະບໍ່ໄດ້ອອກໄປຮຽນຂ້າງນອກເລີຍ. ຮຽນໃຫ້ມີຄວາມຮູ້ ທ່ານຜູ້ຊົມ. ກໍໜ້າຈະບໍ່ມີໃບປະກາດສະນີຍະບັດ ມັນຍັງໜ້າຈະບໍ່ມີແຫຼະ. ໂອ້ ໂດນຟືນບັກໃຫຍ່ນີ້ ຄືສະໄໝແຕ່ກ່ອນປະມານບ່າວຈອຍຍັງນ້ອຍເລີຍເນາະ. ຖ້າປຽບທຽບໃສ່ລຸ້ນບ່າວຈອຍນະ ຈະຢູ່ປະມານ 5-6 ປີ ແບບນີ້ເລີຍ ເຮືອນຊານແຕ່ກ່ອນ. ນີ້ບັນໄດຂຶ້ນເຮືອນ ເພິ່ນປູກຜັກປູກກະຖາງ. ເຮືອນເຈົ້າຢູ່ທາງໜ້າພຸ້ນແມ່ນບໍ່? ເຮືອນໂຕຂາຍເຄື່ອງເນາະ ໂຕຂາຍເຄື່ອງບໍ່? ແມ່ເຈົ້າບໍ່ຂາຍເຄື່ອງ? ອໍ ເຈົ້າຊື່ໃດຫຳ? ຊື່ຫຼິວ. ຊື່ໃດເກາະ? ຊື່ຫຼິວ. ຫຼິວ? ໂດຍ. ນ້ອງຫຼິວ ຫຼິວເນາະ. ໂດຍໆ ເຈົ້າກໍໄດ້ຮຽນໜັງສືເນາະ? ໂດຍ. ໄດ້ຮຽນຢູ່ບໍ່? ຮຽນ. ຮຽນເນາະ. ພໍ່ແມ່ເຈົ້າໄປໄຮ່ໄປນາໝົດແລ້ວບໍ່? ໂດຍ. ອໍ ນ້ອງຫຼິວ ລາວຕາມບ່າວຈອຍມາຕະຫຼອດເດ້ທ່ານຜູ້ຊົມ. ໜ້າຈະເປັນ ບ່າວຈອຍຄິດວ່າໜ້າຈະແບບເປັນຜູ້ ແບບວ່າເຂົາໜ້າຈະຖືກປູກຝັງມາບອກວ່າໃຫ້ເວລານັກທ່ອງທ່ຽວເຂົ້າມາແລ້ວ ຕາມຫຼັງເພິ່ນໄປ ບາງເທື່ອເພິ່ນສົນໃຈຢາກຖາມຫຍັງ ຫຼືເປັນຜູ້ເບິ່ງນຳຫັ້ນນະເນາະ ໃນຄວາມຄິດດອກ ແຕ່ບໍ່ຮູ້ວ່າແມ່ນຫຼືບໍ່. ພາຍໃນກໍເລົ້າເຂົ້າ ຫ້ອງນ້ຳ ຄອກເປັດຄອກໄກ່ກໍຢູ່ກ້ອງຕີລ່າງເຮືອນແບບນີ້ເດ້ທ່ານຜູ້ຊົມ. ຄືຢູ່ນາເນາະ ຊົງແບບວ່າຢູ່ນາເຮົາແລ້ວມີລ້ຽງໄກ່ລ້ຽງນະພໍ່ ມີຄອກເປັດຄອກໄກ່ຢູ່ກ້ອງຕີລ່າງ. ບ່າວຈອຍຍ່າງອອກມາກ່ອນພີ່ໆເພິ່ນເນາະ ທາງເມືອງໄທ ເພາະວ່າເຮົາຢາກໄດ້ອີກມຸມໜຶ່ງແບບງຽບສະຫງົບ ອີກມຸມໜຶ່ງແມ່ນພານັກທ່ອງທ່ຽວເຂົ້າມາເນາະ. ແຕ່ວ່າເພິ່ນຍັງໂຊເລກັນຢູ່ ໝາຍເຖິງວ່າຍັງຄຸຍຍັງລົມກັນຢູ່ ເຮົາກໍມາກ່ອນ ແລ້ວກໍຍ່າງນຳກັນນັ້ນແຫຼະທ່ານຜູ້ຊົມ. ບາງເຮືອນກໍເພິ່ນເຮັດມາໃໝ່ແລ້ວ ສ້າງປຸກຂຶ້ນມາໃໝ່ແລ້ວເນາະ. ກະຕຶບບ້ານນາ ເມືອງລັບແລທ່ານຜູ້ຊົມ ບໍ່ມີໄຟຟ້າເນາະ ໝູ່ບ້ານທີ່ຖືກຕັດຂາດຈາກໂລກພາຍນອກ ໝູ່ບ້ານທີ່ຫ່າງໄກຈາກຄວາມຈະເລີນທ່ານຜູ້ຊົມ ໝູ່ບ້ານທີ່ອ້ອມດ້ວຍພູເຂົາ. ທ້າຍຄລິບເຮົາຊິເອົາຄລິບໂດຣນຈາກພີ່ໆທາງເມືອງໄທເນາະ ເພິ່ນວ່າຊິສົ່ງໃຫ້ທ່ານຜູ້ຊົມ. ດຽວຈະໃຫ້ເບິ່ງມຸມສູງມຸມໄກເນາະ ມຸມກວ້າງ. ຍ່າງໄປພຸ້ນກໍມີອີກສອງສາມຫຼັງຄາເຮືອນ ນີ້ອ້ອມນີ້ມີແຕ່ພູເຂົາໝົດເລີຍທ່ານຜູ້ຊົມ. ໂອ້ ໂຊກດີແຕ່ວ່າມີຫ້ອງນ້ຳເນາະ ນັກທ່ອງທ່ຽວເຂົ້າມານອນກໍໄດ້ຢູ່ໃນນີ້ທ່ານຜູ້ຊົມ ໂດຍມີໄກນຳພາເຂົ້າມາເນາະ ໄກຊາວບ້ານ. ເອົ້າ ຄວາຍມາອີກແລ້ວ. ຖ້າປຽບທຽບທາງເມືອງໄທກໍປະມານອີສານປະມານ 60 ປີທີ່ແລ້ວທ່ານຜູ້ຊົມ. ໂອ້ ໄກ່ແຕກລັງ. ສົງໄສມີຄົນໄປລັກໄຂ່ໄກ່. ມັນຕົກໃຈເຮົາມາ. ໂອ້ ເບິ່ງພູເຂົາ ມັນຈະຄ້າຍໆກັບແອ່ງກະທະເລີຍທ່ານຜູ້ຊົມເນາະ ອ້ອມໝູ່ບ້ານນີ້. ເຂົາອ້ອມເລີຍ ເປັນແອ່ງກະທະເລີຍ. ໂອ້ ມີປ້າຍ ມີປ້າຍອັນນັ້ນອີກເນາະ ມີປ້າຍບ້ານອີກ. ໄປສະນີມາສົ່ງຂອງນີ້ພໍແຮງແລ້ວເນາະ. ບ້ານຄູນເພັດ ເມືອງຄຳມ່ວນ. ຄູນເພັດ. ຝຸ່ນຫຼາຍເດ້ ຝຸ່ນຫຼາຍ ຝຸ່ນຄອກຫຼາຍ. ແຖວນີ້ເພິ່ນຍຳໆເອົາມາປູກຢູ່ນອກເນາະ ປູກເຮືອນເນາະ. ລູກຫຼານເພິ່ນຂະຫຍາຍອອກ ຂະຫຍາຍອອກ ຂະຫຍາຍອອກເນາະ. ສຳຄັນວ່າແມ່ນບໍ່ທາງໄປເຮືອນເພິ່ນ ຫາແນມທາງໄປມັນ ແມ່ນເນາະ ສະຫຼຸບແລ້ວແມ່ນ ແມ່ນ ເພາະທາງຍ່າງເນາະ ເພິ່ນມີຫຍັງເພິ່ນກໍຍ່າງໄປແລ້ວເນາະ. ເພິ່ນມີມໍເຕີໄຊ ແຕ່ວ່າບໍ່ໃຊ້ເນາະ ມໍເຕີໄຊເນາະ. ເຈົ້າຊິຊື້ເຮົາມາໄດ້ໃດ ມ້າງອອກຄືກັນຫັ້ນແຫຼະ ຄືລົດໄຖຫັ້ນແຫຼະ ໄຖຊິ້ນສ່ວນ ໄປວັດບໍ່ ພໍໄດ້ໄປຮັບ ແຕ່ວ່າມັນຍາກ ທາງໄປຍາກ ບໍ່ແພ້ຍ່າງ ຂີ່ລົດໄຖໄປ ຂີ່ລົດໄຖດີທີ່ສຸດ. ພີ່ໆເພິ່ນກໍພະຍາຍາມຖ່າຍຮູບຖ່າຍເນາະ ມັນສວຍງາມເດ້. ไม่ มันงอไม่ได้อะ เดี๋ยวลงไม่ทัน ลงไม่ทันแน่นอน นี่คืออะไร ซ้อม ໄປລົດນ້ຳໜັກລົງອີກກ່ອນ. ບອກໃຄ อะไรนะคะ ต้องไปลดน้ำหนัก ເຖິງຈະບິນໄດ້. ໂອ້ຍ ມຸມນີ້ງາມເລີຍ ສວຍເນາະ ສວຍ ມັນສວຍທຸກມຸມທຸກນັ້ນເລີຍນີ້ນະ. ໃຊ່ ທີ່ນີ້ທຸກມຸມເລີຍ ສວຍທຸກມຸມເລີຍຄັບ. ໃຊ່ຄັບ ຖ່າຍຮູບກໍງາມນະ ສວຍທຸກມຸມເລີຍ ບໍ່ມີມຸມໃດບໍ່ສວຍ. FC ຕ້ອງມາສຳຜັດໃຫ້ໄດ້ເດີ FC ເດີ. FC ຕ້ອງມາສຳຜັດໃຫ້ ທຸກຢ່າງດິບໆໝົດເລີຍ. ນີ້ມຸມນີ້ແຮງງາມ. ສວຍງາມ. ເອົາ ທີມງານເຮົາເດີນທາງອອກແລ້ວທ່ານຜູ້ຊົມ ບັດນີ້ເນາະ ຫຼັງຈາກພາທ່ານຜູ້ຊົມເລາະກະຕຶບບ້ານນາ ເມືອງລັບແລ ຖືວ່າໄດ້ເຫັນໄດ້ຊົມກັນເປັນທີ່ຮຽບຮ້ອຍແລ້ວເນາະ. ໂອເຄທ່ານຜູ້ຊົມເນາະ ຖືວ່າພາກັນຍ່າງອອກແລ້ວບາດນີ້ ຍ່າງເລາະຍ່າງຊົມໝູ່ບ້ານລັບແລເນາະ ກະຕຶບບ້ານນາ ເມືອງລັບແລຂອງຈິງເນາະທ່ານຜູ້ຊົມ. ຜູ້ຄົນຢູ່ໃນໝູ່ບ້ານກະພາກັນໄປໄຮ່ໄປສວນໝົດແລ້ວ ຍັງເຫຼືອແຕ່ເດັກນ້ອຍທີ່ຢູ່ໃນບ້ານເນາະ. ຖືວ່າປະທັບໃຈຫຼາຍ ໄດ້ເຂົ້າມາຮັບຊົມວິຖີຊີວິດຄວາມເປັນຢູ່ຂອງເຂົາເຈົ້າເນາະ. ແຕ່ເວລາເຮົາກໍສັ້ນຫຼາຍ ແຕ່ເຮົາມານອນຢູ່ນີ້ອີກຄືນໜຶ່ງເນາະ ຊົມການທຳມາຫາກິນບໍ ການໃຊ້ຊີວິດຂອງເຂົາເຈົ້າ ຈະແຮງສຸດຍອດກວ່ານີ້ເນາະ. ໄປ ອອກໄປແລ້ວບັດນີ້ທ່ານຜູ້ຊົມ. ໂອເຄທ່ານຜູ້ຊົມເນາະ ຕອນນີ້ເຮົາກະເດີນອອກຈາກໝູ່ບ້ານລັບແລ ມາຮອດວັດແລ້ວທ່ານຜູ້ຊົມເນາະ. ຈັກໜ່ອຍເຮົາຊິພາກັນໄປກາບພະໃນວັດປ່ານີ້ ແລ້ວກະທຳກັບເຂົ້າກິນເນາະ ກັບພີ່ໆທີມງານນັກທ່ອງທ່ຽວເພິ່ນເນາະ ແລ້ວກະຊິໄດ້ເດີນທາງອອກໄປເລີຍທ່ານຜູ້ຊົມເນາະ. ນີ້ຄືເລື່ອງລາວທີ່ເຮົາພາທ່ຽວເນາະ ກະຕຶບບ້ານນາ ໝູ່ບ້ານລັບແລທ່ານຜູ້ຊົມເນາະ. ເປັນຈັ່ງໃດທີ່ເຂົ້າໄປຮັບຊົມກັນແລ້ວ ມັກບໍ່ ຫຼືຈັ່ງໃດກໍຝາກເຂົ້າມາຄອມເມັນ ກົດໄລກົດແຊໃຫ້ບ່າວຈອຍພາທ່ຽວແດ່ເດີທ່ານຜູ້ຊົມ. ພົບກັນໃໝ່ໃນ EP ໜ້າທ່ານຜູ້ຊົມ. ສຳລັບ EP ນີ້ ສະບາຍດີ.